ບໍ່ແລ້ວດອກພີ່ນ້ອງ, ມື້ນີ້ຕື່ນຂຶ້ນມາຍາມມື້ເຊົ້າ ລິສາກະຊວນກັນກັບອ້າຍຕີບວ່າ ເທີ ເທີ ມື້ວານຜ່ານສວນດອກໄມ້ ມື້ນີ້ພາສັນໄປຖ່າຍຮູບແດ່ໄດ້ບໍ່? ຕື່ນຍາມມື້ເຊົ້າຂຶ້ນມາ ອ້າຍຕີບກໍບອກວ່າ ເທີແຕ່ງໂຕສວຍໆເດີ ດຽວສັນຈະພາໄປຖ່າຍຮູບ ພະນະ ພີ່ນ້ອງເອີຍ. ເວົ້າບໍ່ທັນໄດ້ແລ້ວ ອາບນ້ຳກໍບໍ່ທັນໄດ້ແຕ່ງໜ້າສວຍເລີຍຈ້າພີ່ນ້ອງ, ອ້າຍຕີບກໍພາບຶ້ນລົດອອກມາເລີຍ. ໄລຍະທາງທີ່ໄປກໍບໍ່ໄດ້ໄກຈາກບ້ານຈ້າພີ່ນ້ອງຂາ, ອ້າຍຕີບກໍພາຂັບລົດມາປະມານ 3 ນາທີຈ້າ, ຫ່າງຈາກບ້ານຈິງໆນະ ຍ່າງມາກໍໄດ້ຈ້າ. ເພາະວ່າກໍເຄີຍຍ່າງມາຫຼິ້ນມາຫຍັງຢູ່ຈ້າພີ່ນ້ອງຂາ, ແຕ່ວ່າມື້ນີ້ຝົນບໍ່ຕົກ ແຕ່ແດດຮ້ອນຈ້າພີ່ນ້ອງຂາ, ກໍເລີຍບໍ່ພາກັນຍ່າງມາ ເພາະວ່າຮ້ອນແດດຈ້າພີ່ນ້ອງ. ສະພາບອາກາດກໍບໍ່ເປັນໃຈຊ່ວງນີ້ເກົາຫຼີນະ, ດຽວຝົນຕົກ ດຽວແດດອອກຈ້າພີ່ນ້ອງເອີຍ, ອາກາດສະວິງແຮງຈ້າ. ຫຼັງຈາກທີ່ມາຮອດແລ້ວ ລິສາກໍຕຽມອຸປະກອນເລີຍຈ້າ. ອ້າຍຕີບກໍບອກວ່າ ເທີຈະພົກກ້ອງມາອີ່ຫຍັງກະດອກກະເດຍ, ໄຫນຈະຂາກ້ອງ ໄຫນຈະກ້ອງ ໄຫນຈະໂທລະສັບອີ່ຫຍັງຂອງເທີເຍອະແຍະມາກມາຍຈ້າພີ່ນ້ອງຂາ. ມື້ນີ້ລິສາກໍມາແບບງ່າຍໆ ໃສ່ຖົງກອບແກັບມາເດ້ຈ້າ, ເພາະວ່າຕັ້ງໃຈຢາກມາຖ່າຍຮູບດອກໄມ້ງາມໆ ບັນຍາກາດສວຍໆ. ຈິງໆ ຕົງນີ້ເຂົາເຈົ້າຈະຈັດນິທັດສະການດອກໄມ້ທຸກປີຈ້າ. ແລ້ວກໍປີນີ້ນະ ເຂົາເຈົ້າກຳລັງເລີ່ມຕຽມແປງ ເລີ່ມຕຽມດອກໄມ້ຈ້າພີ່ນ້ອງຂາ, ເພາະວ່າຍັງບໍ່ທັນໄດ້ເຖິງເວລາເນາະຈ້າ. ຈະເປີດໃຫ້ແບບຄົນມາທ່ອງທ່ຽວໄດ້ເຕັມທີ່ກໍຊ່ວງປະມານປາຍເດືອນຕຸລາຈ້າ. ຜູ້ໃດຢາກມາທ່ຽວຖ່າຍຮູບດອກໄມ້ກໍມາໄດ້ເດີຈ້າ. ບອກເລີຍວ່າບໍ່ຜິດຫວັງຈ້າ, ສວນນີ້ນະ ຄົນມາຫຼາຍໆແຕ່ລະປີນັ້ນນະຈ້າ, ເພາະວ່າດອກໄມ້ນະຫຼາຍແຮງ ແລ້ວກໍເປັນວິວທິວທັດ ລິສາມາຖ່າຍທຸກປີນັ້ນລະຈ້າ ຢູ່ຕົງນີ້ຫັ້ນ ເພາະວ່າມັນໃກ້ບ້ານນະຈ້າ, ເອົາຫຼິ້ນເມາະໆແມະໆແຖວບ້ານນີ້ລະ. ຖ້າເກີດໄປຖ່າຍຮູບໄກໆ ກໍຂີ້ຄ້ານໄປແຍ່ງຄົນຖ່າຍ ເພາະຄົນຫຼາຍຈ້າພີ່ນ້ອງ. ບໍ່ວ່າຈະເປັນເທດສະການຊາກຸຣະ ຫຼື ດອກແປະກ້ວຍ ຫຼືວ່າອີ່ຫຍັງຈັ່ງຊີ້ ລິສາຈະຖ່າຍຢູ່ແຖບບ້ານເບິດເລີຍຈ້າ. ເພາະຫຍັງ? ຊາກຸຣະຢູ່ແຖວນີ້ກໍງາມແຮງຈ້າພີ່ນ້ອງ, ຊ່ວງເວລາມັນບານຈັ່ງຊີ້ ແລ້ວກໍບໍ່ມີຄົນພຸກພ່ານ ຖ່າຍຮູບອອກມາໄດ້ງາມແຮງຈ້າພີ່ນ້ອງຂາ. ດຽວລິສາຈະໄປເກັບພາບບັນຍາກາດງາມໆມາໃຫ້ເບິ່ງ. ມື້ນີ້ອ້າຍຕີບກໍຍ່າງນຳກົ້ນເທິງຫົວ ລໍງົງໃນຄວາມທີ່ລິສາພົກອຸປະກອນການຖ່າຍຮູບມາຫຼາຍແຮງຈ້າ. ນາງບອກວ່າ ສັນກໍບໍ່ເຂົ້າໃຈວ່າຈະເອົາມາອີ່ຫຍັງມາກມາຍ ເທີໃສ່ເບິດບໍ່ ວ່າຊັ້ນວ່າ. ຍ່າງມາກໍເຫັນສອງຕາຍາຍຢືນຖ່າຍຮູບໃຫ້ກັນພີ່ນ້ອງ, ເພິ່ນຢາກຖ່າຍຮູບຄູ່ ລິສາກໍເລີຍມາຖ່າຍໃຫ້ເພິ່ນຈ້າ. ເບິ່ງແລ້ວກໍຄິດຮອດພໍ່ປູ່ກັບແມ່ຍ່າໄວລຸ້ນ 80 ຢູ່ຈ້າພີ່ນ້ອງຂາ. ຖ້າເພິ່ນຢູ່ກໍຄົງຈະໄດ້ມາທ່ຽວນຳກັນ ເພາະວ່າສວນນີ້ມາທ່ຽວນຳກັນດູຈ້າພີ່ນ້ອງ. ເພິ່ນກໍຂອບຄຸນລິສາໄປກຸບໜຶ່ງ ບອກວ່າຂອບຄຸນຫຼາຍໆເດີທີ່ຖ່າຍຮູບໃຫ້. ມື້ນີ້ອ້າຍຕີບກໍຈະເປັນຕາກ້ອງໃຫ້ລິສາຈ້າ, ບອກວ່າດຽວສັນຈະພາເທີໄປຖ່າຍຮູບ ດຽວສັນຈະເປັນຄົນຈັບກ້ອງ ແລ້ວກໍຖ່າຍຮູບໃຫ້ເທີເດີ. ແຕ່ທັງນີ້ທັງນັ້ນພີ່ນ້ອງເອີຍ ຂ້ອຍລະງຶດອ້າຍຕີບແຮງ, ບອກໃຫ້ນາງແຕ່ງໂຕຫຼໍ່ໆໃຫ້ຈັກມື້ແດ່ ນາງກໍບໍ່ແຕ່ງໃຫ້ລິສາພີ່ນ້ອງ, ຈັກຊິວ່າຈັ່ງໃດ. ໄປບັງຄັບກໍບໍ່ໄດ້ພີ່ນ້ອງເອີຍ. ຢາກຈະບອກໃຫ້ນາງແຕ່ງໂຕຫຼໍ່ໆໃຫ້ມັນເປັນແບບດາລາ ເປັນໂອປົງໂອປ້າອີ່ຫຍັງຈັ່ງຊີ້ໃຫ້ຂ້ອຍຈັກມື້ແດ່ ນາງກໍບໍ່ເຮັດໃຫ້ຂ້ອຍຈ້າພີ່ນ້ອງ. ກໍສະໄຕລ໌ນາງນັ້ນລະ ເບິ່ງ ຊື່ໆບື້ອໆ ສະໄຕລ໌ນາງຫັ້ນລະ ບັງຄັບບໍ່ໄດ້ຈ້າ. ສັນຢາກແຕ່ງແບບນີ້ ສັນຢາກເຮັດແບບນີ້ລະຈ້າ. ນາງບອກວ່າບໍ່ເປັນຫຍັງດອກ ເທີຖ່າຍໄປ ດຽວສັນກໍຊິຖ່າຍໃຫ້ ເປັນຕາກ້ອງໃຫ້ນີ້ລະຈ້າພີ່ນ້ອງຂາ. ນາງຈັບກ້ອງໃຫ້ລິສາກະໄປກຸບໜຶ່ງ ບໍ່ຮູ້ງາມບໍ່ງາມກະໝູນໄປ ດຽວຄ່ອຍໄປຕັດເອົາທີຫຼັງນະຈ້າ. ຍ່າງຫຼິ້ນໄປອີ່ຫຍັງໄປ ຄິດວ່າອາກາດແບບຊ່ວງເຊົ້າໆນີ້ຈະບໍ່ຄ່ອຍມີຄົນປານໃດ ທີ່ໃດໄດ້ ຄົນມາເຕັມເລີຍຈ້າພີ່ນ້ອງຂາ. ເຂົາເຈົ້າມາຍ່າງອອກກຳລັງກາຍ ເພາະວ່າມັນເປັນສວນທີ່ໃຫຍ່ທີ່ສຸດໃນແຖບນີ້ເນາະຈ້າ. ຄົນກໍເລີຍມາອອກກຳລັງກາຍຫຼາຍ ແລ້ວກໍມາປິກນິກ ມາແຄມປິງຫຼາຍໃນຊ່ວງວັນຢຸດຈ້າ. ແລ້ວກໍດອກໄມ້ນີ້ງາມແຮງຈ້າພີ່ນ້ອງຂາ. ຝົນຕົກມື້ວານນີ້ ຕົກໃສ່ດອກໄມ້ແຮງບານສະພຣັງງາມຈ້າພີ່ນ້ອງ. ລິສາມາມື້ນີ້ກັບອ້າຍຕີບກໍຕັ້ງໃຈມາຖ່າຍ ເພາະວ່າມື້ວານຜ່ານມາເຫັນດອກໄມ້ບານງາມເນາະຈ້າ. ຕົງນີ້ຄົນກໍມາຖ່າຍຫຼາຍຈ້າພີ່ນ້ອງ. ອັນນີ້ເຂົາເອີ້ນດອກອີ່ຫຍັງກໍບໍ່ຈັກຈ້າ ເຫຼືອງອາລ່າມແຮງ. ຈິງໆ ຢາກຈະຊວນອ້າຍຕີບໄປສວນທີ່ມັນບານໃຫຍ່ໆ ທີ່ເປັນສີຊົມພູ ສີສົ້ມ ສີອີ່ຫຍັງຈັ່ງຊີ້ແໝ່ຈ້າ. ດຽວມື້ລະ ລິສານະຈະພາອ້າຍຕີບໄປເນາະຈ້າ. ມື້ນີ້ເອົາສວນໃກ້ໆບ້ານກ່ອນ. ໃນຂະນະທີ່ຍ່າງໄປຢູ່ນີ້ ອ້າຍຕີບກະວ່າ ໂອ້ຍ ກ້ອງຄືສວຍແທ້ເທີ ແລ້ວກະມອງເມຍຕະຫຼອດເວລາເລີຍຈ້າພີ່ນ້ອງ. ມອງນີ້ບໍ່ແມ່ນຫຍັງເດ້ຈ້າ ບອກວ່າ ເທີແຕ່ງໂຕສວຍເນາະ ອີ່ຫຍັງເນາະ. ຈິງໆນະ ນາງມັກຄົນອ້ອນ ນາງມັກເວົ້າສຽງໜຶ່ງສຽງສອງນະຈ້າພີ່ນ້ອງຄາ. ຊຶ່ງມັນກະຂັດກັບໂຕເຮົາເນາະຈ້າພີ່ນ້ອງ ຊິມາໃຫ້ນາງເວົ້າສຽງໜຶ່ງສຽງສອງຢູ່ຫັ້ນ ໂອ້ຍ ໃຈຂ້ອຍຊິຂາດຈ້າ ແຕ່ລະມື້ແຕ່ລະເວັນ. ໃນເມື່ອມັກກະຊິຈັດໃຫ້ນັ້ນລະ. ມັກໃຫ້ເວົ້າລໍ້ເວົ້າອ່ອຍເອົາຈ້າພີ່ນ້ອງຂາ, ບໍ່ມັກໃຫ້ເວົ້າພາສາຍັກພາສາມານ, ຂ້ອຍກໍງຶດຫຼາຍ. ຄົນເຮົາຢູ່ນຳກັນມັນຊິເວົ້າສຽງໜຶ່ງສຽງສອງໄດ້ຕະຫຼອດເວລາຢູ່ຕິພີ່ນ້ອງວ່າ? ເອົາ ຫາລາງເທື່ອຂ້ອຍກໍສູນ ຂ້ອຍກໍໂມໂຫ ແລ້ວກໍຈັກຊິເວົ້າໄດ້ຮອດມື້ໃດເນາະ, ຂ້ອຍກໍບໍ່ຮູ້ໃຈເຈົ້າຂອງ ແຮ່ງເປັນຄົນໃຈຮ້ອນຢູ່ນັ້ນຈ້າ. ກໍຊິພະຍາຍາມໄປນັ້ນລະຈ້າ. ກະມີຫຼາຍໆຄົນພິມມາບອກລິສາເນາະ, ຂໍອະນຸຍາດບລັອກເດີ, ຂໍອະນຸຍາດບໍ່ຕິດຕາມ, ຂໍອະນຸຍາດແບບບໍ່ຢາກຕິດຕາມແລ້ວ, ບໍ່ຢາກເຫັນລິສາກັບອ້າຍຕີບແລ້ວເນາະຈ້າ. ກະບໍ່ເປັນຫຍັງຈ້າ, ກະຂອບຄຸນຫຼາຍໆທີ່ຜ່ານມາທີ່ຕິດຕາມ ແລະກະໃຫ້ກຳລັງໃຈລິສາ, ບໍ່ວ່າກັນເນາະຈ້າພີ່ນ້ອງຂາ. ຖ້າການທີ່ລິສາກັບອ້າຍຕີບກັບມາຢູ່ນຳກັນແລ້ວ ມັນເຮັດໃຫ້ພີ່ນ້ອງຂຸ່ນເຄືອງໝອງໃຈ ແລ້ວກະບໍ່ມັກລິສາ, ລິສາກະບໍ່ເປັນຫຍັງເນາະຈ້າພີ່ນ້ອງຂາ, ເພາະວ່າສຸດທ້າຍແລ້ວລິສາກະຕ້ອງຊ່ອຍເຫຼືອໂຕເຈົ້າຂອງຄືເກົ່າ. ກະບໍ່ໄດ້ໂທດພີ່ໂທດນ້ອງທີ່ບໍ່ເຂົ້າໃຈລິສາ ແລ້ວກະອີ່ຫຍັງລິສາດອກເນາະຈ້າ. ບາງເທື່ອມັນກະເປັນເພາະໂຕລິສາເອງນັ້ນລະ ວ່າຕອນນັ້ນກະໃຈຮ້ອນໃຈຫຍັງເນາະຈ້າ, ຕອນນີ້ກະຄືວ່ານັ້ນລະຈ້າພີ່ນ້ອງ. ບໍ່ມັກບໍ່ຕິດຕາມກະບໍ່ວ່າກັນເນາະຈ້າພີ່ນ້ອງຂາ, ແລ້ວກະຂອບຄຸນຫຼາຍໆດ້ວຍຊ້ຳເນາະຈ້າ. ການທີ່ລິສາກັບອ້າຍຕີບກັບມາຢູ່ນຳກັນ ມັນກະມີເຫດຜົນຫຼາຍໆຢ່າງ, ບາງຄົນເຂົາເຈົ້າກະເຂົ້າໃຈເນາະຈ້າ, ສ່ວນມາກເຂົາເຈົ້າກະໃຫ້ກຳລັງໃຈ ແລ້ວກະໃຫ້ແບບໂອກາດລິສາໄດ້ກັບມາໃຊ້ຊີວິດຢູ່ນຳກັນອີ່ຫຍັງຢູ່ເນາະຈ້າ. ເຂົາເຈົ້າກະບໍ່ໄດ້ໃຈຮ້າຍໃຈດຳຂະໜາດນັ້ນດອກເນາະ. ຂອບຄຸນຈາກໃຈອີ່ຫຼີຈ້າ ທີ່ເຄີຍຕິດຕາມລິສາ ແລ້ວກະໃຫ້ກຳລັງໃຈມາ. ເບິ່ງອ້າຍຕີບເພິ່ນຫັນກ້ອງບໍ່ເປັນຈ້າພີ່ນ້ອງຂາ. ຫັດໃຫ້ນາງໃຊ້ກ້ອງໃຊ້ຫຍັງໄປເນາະຈ້າ. ນາງບອກວ່າ ສອນฉัນແດ່ເດີ, ດຽວຕໍ່ໄປฉัນຈະເປັນມືກ້ອງເປັນຕາກ້ອງໃຫ້ເທີ, ເທີຢາກໄປຖ່າຍຮູບຢູ່ໃສ ດຽວฉัນຈະເປັນຄົນຖ່າຍໃຫ້ເທີເອງ. ມື້ນີ້ກະມາລອງຫັດເບິ່ງ ອ້າຍຕີບນາງກະໂອເຄ ຖືວ່ານາງຖ່າຍຮູບໃຊ້ໄດ້ຢູ່ຈ້າພີ່ນ້ອງຂາ, ກະຍ່າງນຳກົ້ນລິສາ. ແຕ່ວ່າລິສາກະບັງຄັບກ້ອງຢູ່ໃນມືຖືຢູ່ຈ້າ, ທີ່ເຫັນລິສານະຈັບມືຖືຂຶ້ນຈັ່ງຊີ້ບໍ່ເປັນຫຍັງເດ້, ຈັບທິດທາງກ້ອງຢູ່ຈ້າ, ເພາະວ່າອ້າຍຕີບບາງເທື່ອນາງຫັນກ້ອງບໍ່ເປັນ, ນາງຫັນກ້ອງໄປບໍ່ເປັນອີ່ຫຍັງຈັ່ງຊີ້, ລິສາກະບັງຄັບກ້ອງຢູ່ໃນມືຖືໄປນຳຈ້າພີ່ນ້ອງຂາ. ນາງກະບອກວ່າ ฉัນເຮັດບໍ່ເປັນເນາະ, ບໍ່ເປັນຫຍັງດອກ, ດຽວຄ່ອຍຝຶກຝົນກັນໄປເລື້ອຍໆເນາະຈ້າ. ແຄ່ນາງທຳຕາມເຮົາ ແລ້ວກະພາເຮົາໄປນັ້ນມານີ້ ກະຖືວ່າໂອເຄແລ້ວຈ້າພີ່ນ້ອງຂາ, ເພາະວ່າອ້າຍຕີບນາງກະບໍ່ມັກໃຫ້ຄົນມາບັງຄັບນາງປານໃດເນາະຈ້າ. ຖ້ານາງຈະເຮັດ ບໍ່ຕ້ອງເວົ້າຫຼາຍຄວາມ, ບໍ່ຕ້ອງເວົ້າດູລຳລີລຳໄລຈ້າ, ເວົ້າຄຳດຽວຄື ຈະໄປກະຄືໄປ, ບໍ່ໄປກະຄືບໍ່ຕ້ອງເວົ້າລຳໄລ ແລ້ວກະບໍ່ຕ້ອງມາຊວນດູເນາະຈ້າ. ຖ້ານາງຍອມໄປແບບນີ້ກະຄືໂອເຄນັ້ນລະຈ້າພີ່ນ້ອງຂາ. ນາງກະຍອມເຮັດເພື່ອເຮົາອີ່ຫຍັງເພື່ອເຮົາຢູ່ ແລະກະຫຼາຍໆເລື່ອງຈ້າ. ນິໄສອ້າຍຕີບນະກະເວົ້າຍາກພີ່ນ້ອງເອີຍ, ຖ້ານາງບໍ່ເປັນໂລກຜີບ້າ ນາງກະເປັນຄົນດີຄົນໜຶ່ງນັ້ນລະ. ອັນນີ້ກະຢາກໃຫ້ເມຍຖ່າຍຮູບໃຫ້ເນາະຈ້າ, ນາງກະຍ່າງຂຶ້ນມາ ລິສາກະບອກວ່າ ເອົາ ຍິ້ມດູເລັວໆ ຍິ້ມໆ ຫຼໍ່ໃຫ້ຍິ້ມ, ເອົາ ຢືນຄ້ຳແອວເບິ່ງກ່ອນດູ ເລີຍວ່າຫັ້ນ. ເອົາ ປາດ ຄືຫຼໍ່ແທ້ ຍ່າງລົງມາ ຄ້ຳແອວລົງມາ ເພິ່ນເທິງເຂີນເທິງອາຍຈ້າພີ່ນ້ອງອ້າຍຕີບ. ຈິງໆ ນາງກະແບບຢາກຫຼິ້ນກ້ອງຫຼິ້ນຫຍັງຢູ່, ນາງກະເຂີນກະອາຍ ເປັນຄົນທີ່ແບບຢູ່ໃນໂລກສ່ວນໂຕສູງຫັ້ນແໝຈ້າພີ່ນ້ອງຂາ. ລິສາກະວ່າເອົານາງອອກມາຈາກກຳແພງໂລກສ່ວນໂຕໄດ້ຂະໜາດນີ້ ກະຖືວ່າບັກຄັກໜຶ່ງເດ້ຈ້າພີ່ນ້ອງ. ນາງກະຫຼິ້ນນຳເມຍໄດ້ຢູ່ຈ້າ, ພາຫຼິ້ນພາເຮັດຫຍັງກະເຮັດໄດ້ເບິດນັ້ນລະຈ້າພີ່ນ້ອງ, ບໍ່ວ່າບໍ່ຫຍັງ. ແຕ່ກະຄືວ່ານັ້ນລະຈ້າ, ໜ້ານາງກະຈືດໆຊືດໆແບບນີ້ ເໝືອນບໍ່ມີອາລົມຮ່ວມນັ້ນນະຈ້າພີ່ນ້ອງ. ແຕ່ນາງກະພະຍາຍາມເຖິງທີ່ສຸດແລ້ວຈ້າພີ່ນ້ອງຂາ, ເພາະວ່ານາງກະບໍ່ເຄີຍເຮັດອີ່ຫຍັງແບບນີ້. ທຸກໆຄັ້ງທີ່ນາງອອກກ້ອງກັບລິສາ ກະຈະສັງເກດເຫັນໄດ້ວ່ານາງນີ້ໜ້າບູດຕະຫຼອດເວລາ ບໍ່ຄ່ອຍຍິ້ມແຍ້ມ, ແຕ່ຈິງໆນາງຍິ້ມຢູ່ຈ້າ, ນາງຍິ້ມໜ້ອຍໆ, ຖ້າບໍ່ສັງເກດອີ່ຫຼີກະຈະບໍ່ເຫັນຈ້າ. ເອົາ ກະຊ່າງຫົວປອດມັນເຖາະ ແລ້ວແຕ່ມຶງຊິເປັນບ້າເປັນບໍເຖາະ ກູກະຊິສຽງໜຶ່ງສຽງສອງສຽງສາມໃສ່ມຶງຫັ້ນລະ, ໃນເມື່ອມັກແບບນີ້ກະຊິໄປແບບນີ້ລະຈ້າ. ເອົາ ຕາມນ້ຳໄປນະຈ້າພີ່ນ້ອງ ບໍ່ວ່າກັນ. ລິສາກະພາອ້າຍຕີບຍ່າງຖ່າຍຮູບຫຼິ້ນໄປເລື້ອຍໆ, ພໍນາງເຫັນວ່າເຮົາຍິ້ມໄດ້ ມີຄວາມສຸກ ຫົວເຣາະອີ່ຫຍັງຈັ່ງຊີ້ ນາງກະບອກວ່າ ກະດີໃຈນຳທີ່ເຫັນລິສາຍິ້ມຫັ້ນນະ. ແຕ່ບາງເທື່ອມັນກະຄືຈັ່ງເປັນໂລກຈິດວິປະລິດນີ້ລະ, ບາງເທື່ອເຫັນເຮົາໂກຣດ ເຮົາໂມໂຫນີ້ ກະຄືມີຄວາມສຸກແບບໜຶ່ງ, ຫາລາງເທື່ອຂ້ອຍກະປັບອາລົມນຳບໍ່ທັນ. ມຶງຄືຊິມີຄວາມສຸກເນາະ ເໝືອນຫຼໍ່ໆໃຫ້ເດັກນ້ອຍໄຫ້ຫັ້ນຈ້າພີ່ນ້ອງ, ສຽງໄຫ້ຂອງເດັກນ້ອຍມັນຈັ່ງຫອມຫວານປະມານນັ້ນນະພີ່ນ້ອງ. ໂອ້ ໂພດໂພອີ່ຫຼີເດ້. ຄູ່ລັກຂອງໝູ່ຂ້ອຍນີ້ກະຄືຕ່າງຄົນຕ່າງຄູ່ລັກທີ່ເປັນໄບໂພລານັ້ນນະຈ້າພີ່ນ້ອງ, ໄບໂພລາເນາະຈ້າພີ່ນ້ອງຂາ. ກະວ່າກັນໄປນັ້ນນະຈ້າພີ່ນ້ອງ. ນາງກະພາລິສາຍ່າງສວນນີ້ ສວນໃຫຍ່ແຮງອີ່ຫຼີຈ້າພີ່ນ້ອງຂາ. ດຽວຜູ້ໃດຢາກມາທ່ຽວໄປປາຍເດືອນຕຸລານະ ມາໄດ້ເດີຈ້າ. ເບັນຈະມາດນີ້ມີທຸກສາຍພັນເລີຍຈ້າ, ບອກເລີຍວ່າງາມແຮງຈ້າສວນນີ້. ເຂົາເຈົ້າກຳລັງຈັດຢູ່ຈ້າພີ່ນ້ອງຂາ, ເປັນແບບມີແຕ່ດອກເບັນຈະມາດທຸກສາຍພັນເລີຍຈ້າ, ເຂົາເຈົ້າຈະເອົາມາວາງລຽງ ແລ້ວກະເປັນດອກບານແບບນີ້ງາມຈ້າພີ່ນ້ອງຂາ. ຜູ້ໃດຢາກຖ່າຍຮູບກະມາໄດ້ເດີຈ້າ, ຊ່ວງປາຍໆເດືອນຕຸລານະ ບອກເລີຍວ່າບໍ່ຜິດຫວັງແທ້ແນ່ນອນຈ້າ. ມື້ນີ້ຄລິບວິດີໂອກໍຈະຍາວແດ່ຈັກໜ່ອຍຈ້າພີ່ນ້ອງຄະ ເພາະວ່າລິສາຢາກເອົາບັນຍາກາດລ້ອມຮອບສວນສາທາລະນະຕົງນີ້ມາຝາກພີ່ຝາກນ້ອງເນາະຈ້າ. ແນມໄປໄກໆພຸ້ນນະ ເຫັນບໍ່ຈ້າ ເຂົາເຈົ້າລຽງ ເຂົາເຈົ້າແບບວ່າ ແບບປູກເປັນແຖບງາມ ແຕ່ວ່າມັນບໍ່ທັນໄດ້ບານເນາະຈ້າ. ມັນກໍຊິມີເປັນບາງແຖວທີ່ວ່າບານແດ່ແລ້ວເນາະຈ້າ. ດຽວລິສາຈະພາຍ່າງໄປເບິ່ງ ສ່ວນອ້າຍຕີບໄປຢືນຖ້າລິສາຢູ່ໝ່ອງພຸ້ນ ບອກວ່າ ເທີໆໆ ຟ້າວມາຕົງນີ້ນະ ບັນຍາກາດຕົງນີ້ນະ ວິວດີແຮງ ມາຖ່າຍຮູບແດ່ວ່າຊັ້ນ. ເອີ້ນເມຍໄປຖ່າຍຮູບຈ້າພີ່ນ້ອງຄະ ຢືນຄິງນິ່ງ ບອກວ່າ ຖ່າຍຮູບຕົງນີ້ແດ່ ງາມອີ່ຫຼີພຸ້ນນະ ເທີໄປຖ່າຍຮູບເອົາ ເຫັນພະອາທິດພຸ້ນນະຈ້າພີ່ນ້ອງ ເຫັນບໍ່? ໂອ້ຍ ແດດຮ້ອນແຮງຈ້າພີ່ນ້ອງຄະ. ຊ່ວງຫິມະລິສາກໍຈະມາຖ່າຍຢູ່ໝ່ອງນີ້ແຫຼະຈ້າພີ່ນ້ອງ ໄປໄກບ້ານບໍ່ໄດ້ ໜາວແຮງ. ທຸກມຸມທຸກຫຍັງກໍຊິມາຢູ່ນີ້ຕະຫຼອດເລີຍຈ້າ. ເຫັນຊ້າງບໍ່ ແນມໄປໄກໆ. ອ້າຍຕີບບອກວ່າ ປະ ເຮົາຍ່າງໄປທາງພຸ້ນ ກໍພາກັນຍ່າງລັດສວນຕົງນີ້ໄປເລີຍຈ້າ ເພາະວ່າຖ້າຍ່າງອ້ອມມັນໄກແຮງຈ້າພີ່ນ້ອງ. ສວນຢູ່ໄກໆພຸ້ນ ເຂົາເຈົ້າກະເລີ່ມເຮັດເລີ່ມຫຍັງແລ້ວຈ້າ. ດຽວອ້າຍຕີບບອກວ່າ ລໍໃຫ້ມັນບານມັນຫຍັງ ດຽວເຮົາຄ່ອຍມາຖ່າຍຮູບອີກເນາະຈ້າ. ກະຂອບຄຸນພີ່ນ້ອງອີກຮອບເດີຈ້າ. ເຫັນລິສາກັບອ້າຍຕີບ ບາງຄົນກໍບອກວ່າບໍ່ມັກ ບາງຄົນກໍຊື່ນຊອບ. ກະຂອບຄຸນພີ່ນ້ອງທີ່ຊື່ນຊອບ ແລ້ວກະໃຫ້ໂອກາດລິສາກັບອ້າຍຕີບໄດ້ມາໃຊ້ຊີວິດຢູ່ນຳກັນເນາະຈ້າ. ມັນກໍມີຫຼາຍໆເຫດຜົນ ເຫດຜົນຄົນເຮົາມັນກໍບໍ່ຕົງກັນລະຈ້າ. ລິສາກະບໍ່ໄດ້ຢາກເວົ້າອີ່ຫຍັງມາກມາຍເນາະຈ້າ. ບາງຄົນເວົ້າຫຼາຍກໍວ່າລິສາເວົ້າຫຼາຍ ຫາເຫດຜົນໃຫ້ເຈົ້າຂອງ ກໍຄືຈັ່ງບໍ່ເວົ້າລະຈ້າພີ່ນ້ອງຄະ. ຕໍ່ໄປນີ້ກໍຫາເຮັດຄລິບ ເຮັດຄອນເທັນ ເຮັດງານເຮັດຫຍັງຂອງເຮົາໄປເນາະຈ້າ. ເພາະສຸດທ້າຍແລ້ວກໍຄືວ່ານັ້ນລະຈ້າພີ່ນ້ອງ ຄົນເຮົາໃນເມື່ອມັນຍັງຮັກກັນຢູ່ ລິສາກໍຍັງຮັກເຂົາຢູ່ ເລີກກັບເຂົາບໍ່ໄດ້ກໍ ແລ້ວກໍຕ້ອງເພິ່ງພາອາໄສເຂົາໃນຫຼາຍໆເລື່ອງຢູ່ ກະຢູ່ນຳກັນໄປແບບນີ້ສາກ່ອນຈ້າພີ່ນ້ອງຄະ. ຜູ້ໃດຊິເວົ້າຊິວ່າຈັ່ງໃດກໍຊ່າງເຂົາເຈົ້າເຖາະ ລິສາກໍບໍ່ຖືໂທດໂກດເຄືອງເຂົາເຈົ້າດອກຈ້າ. ຢູ່ນຳກັນໄປເມາະໆແມະໆ ຜົວເມຍແບບນີ້ແຫຼະ ເຖິງມື້ມັນເລີກກັນອີ່ຫຼີ ເຖິງມື້ມັນເບິດເວນເບິດກຳຕໍ່ກັນ ດຽວມັນກໍໄປຈາກກັນໄດ້ເນາະຈ້າພີ່ນ້ອງ. ເພາະສະນັ້ນຢູ່ກັນໄປແບບນີ້ ໃນເມື່ອຍັງຮັກກັນແພງກັນ ກໍຕ້ອງໃຫ້ໂອກາດກັນລະຈ້າ. ອ້າຍຕີບຈິງໆ ນາງກໍບໍ່ໄດ້ມີພິດມີໄພອີ່ຫຍັງດອກຈ້າພີ່ນ້ອງ ພຽງແຕ່ວ່ານາງອາລົມຂຶ້ນໆລົງໆ ຕ້ອງຕາມໃຈນາງ ຖ້າບໍ່ໄດ້ດັ່ງໃຈນາງ ມັນກໍຄືເຫັນນັ້ນລະຈ້າ. ແລ້ວຂໍ້ເສຍຂອງລິສາກໍຄືເປັນຄົນທີ່ດື້ຫັ້ນນະຈ້າພີ່ນ້ອງ ຈັກຊິວ່າຈັ່ງໃດ ກໍຄືເປັນຄົນອາລົມຮ້ອນຄືກັນຫັ້ນຈ້າ. ເວົ້າດູລຳລີລຳໄລກໍໃຊ້ແຕ່ອາລົມເຈົ້າຂອງຫັ້ນນະຈ້າ. ຮູ້ວ່າເຂົາຮັກເຈົ້າຂອງ ຮູ້ວ່າເຂົາອັນນີ້ເຈົ້າຂອງ ກໍບໍ່ຍອມເຂົາຫັ້ນລະຈ້າ. ຈັ່ງໃດຈັ່ງໃດມຶງກໍຕ້ອງງໍກູ ຕ່າງຄົນກໍຕ່າງຄິດວ່າຈັ່ງໃດ ຕ່າງຄົນກໍຕ່າງຮັກກັນນັ້ນລະຈ້າພີ່ນ້ອງ. ຄິດວ່າມຶງກໍຮັກກູ ກູກໍຮັກມຶງ ມຶງກໍຕ້ອງງໍກູ ກູກໍຕ້ອງງໍມຶງ ປະມານນັ້ນລະຈ້າ. ສຸດທ້າຍແລ້ວ ເອົາ ຮອບນີ້ເຂົາບໍ່ງໍຊ້ຳພີ່ນ້ອງເອີຍ ກໍໄດ້ກັບມາຄືເກົ່ານັ້ນລະຈ້າພີ່ນ້ອງຄະ. ຈັກຊິວ່າຈັ່ງໃດ ຄວາມດື້ດຶງຂອງເຈົ້າຂອງມັນກໍມີເອົາແຕ່ອົກແຕ່ໃຈເຈົ້າຂອງຈ້າພີ່ນ້ອງ. ອັນນີ້ກໍຄືຂໍ້ເສຍຂອງລິສາເອງ ເປັນຄົນເອົາແຕ່ໃຈເຈົ້າຂອງ ເປັນຄົນອາລົມຮ້ອນຈ້າ. ເຮັດອີ່ຫຍັງກໍຊິໃຫ້ໄດ້ດັ່ງໃຈເຈົ້າຂອງເບິດທຸກສິ່ງທຸກຢ່າງ ມັນກໍມີຂໍ້ເສຍຄືກັນນັ້ນລະຈ້າ. ຈິງໆແລ້ວລິສາກໍບໍ່ໄດ້ດີ 100% ດອກ ຂໍ້ເສຍກໍຄືເອົາແຕ່ໃຈເຈົ້າຂອງນີ້ລະຈ້າ. ເປັນຄົນອາລົມຮ້ອນ ແລ້ວກໍບໍ່ຟັງຄຳເຂົາພ້ອມຈ້າ. ໃນເມື່ອມັນບໍ່ຟັງຄຳເຂົາແລ້ວນີ້ຈ້າພີ່ນ້ອງ ມັນກໍຜິດພາດກັນແບບນີ້ລະ. ບາງເທື່ອອັນໃດຜິດ ລິສາກໍບໍ່ຍອມຮັບຜິດເດ້ຈ້າພີ່ນ້ອງຄະ ກໍຈະດື້ດຶງໃຫ້ເຈົ້າຂອງຖືກຢູ່ ຫາລາງເທື່ອເຂົາກໍສູນ ເຂົາກໍຄຽດ ປະມານນີ້ລະຈ້າ. ເອົ້າ ຕ່າງຄົນຕ່າງມີທິດຖິ ຕ່າງຄົນຕ່າງບໍ່ຍອມກັນ ມັນກໍເປັນແບບນີ້ລະ. ອັນໃດທີ່ເຈົ້າຂອງບໍ່ດີກໍຊິປັບປຸງແກ້ໄຂນັ້ນລະຈ້າ. ແຕ່ວ່າລິສາກໍບໍ່ໄດ້ມີຂໍ້ເສຍອີ່ຫຍັງເຍອະດອກ ຂໍ້ເສຍກໍຊິມີແຕ່ເອົາແຕ່ອົກແຕ່ໃຈເຈົ້າຂອງນີ້ຈ້າ. ຊຶ່ງຈິງໆແລ້ວບອກເລີຍວ່າເປັນຄົນອາລົມຮ້ອນແຮງ ອ້າຍຕີບກໍບອກວ່າໃຫ້ລິສາລົດລົງ. ດຽວມື້ໜ້າຈະມາຕໍ່ຄລິບໃໝ່ເນາະຈ້າພີ່ນ້ອງຄະ. ມື້ນີ້ໄປກ່ອນຈ້າ ຜູ້ໃດມັກກົດໄລກົດແຊໃຫ້ແດ່ເດີ.